ବର୍ତ୍ତମାନ ଆମେ 4 ନମ୍ବର କ୍ୱେଶ୍ଚିନ୍ କର୍ମା। କାଣା କହିଛେ? By selling a bucket for Rs 92, a merchant lost 8% on his outlay. Find the percent profit on his outlay when he sell the same for Rs 110. ବହୁତ ଇଜି ହେଲା। ଗୋଟେ ସେଲିଂ କଲା ଗୋଟେ ଜିନିଷକେ ଯେ 92ରେ ସେଲିଂ କଲା ଯେ ସେ 8% ଲସ୍ ହେଲା, ଓକେ। ଆର୍ ସେ କେତେ ଟଙ୍କାରେ, କେତେ ପରସେଣ୍ଟ ପ୍ରଫିଟ୍ ପାଇବା ଯେତେବେଲେ ସେ 110ରେ ବିକବା ବୋଲଛେ। ବହୁତ ଇଜି। ଦେଖ, 8% ଲସ୍ ବୋଲଛେ ବୋଇଲେ ଆମର ଜାଣିଛୁ SP ହେଲା, 100ରୁ ଆମେ ସେଟା କାଟିଦେମୁ ବୋଇଲେ ସେଟା ହଉଛେ ଆମର SP ହେବା। ତ 100 ଆମେ ସଦାବେଲେ କାଣା ନେସୁଁ? CP ହେଲା 100% ନେସୁଁ କି ନି? ଓକେ, ତ SP କେତେ ହେବା? SP ଦେଖ, 8% ଲସ୍ ଦେଇଛେ। 8% ଲସ୍ ବୋଇଲେ 100ରୁ 8 କାଟଲେ କେତେ? 92। ତ 92% ଇକ୍ୱାଲ୍ ଟୁ ଆମକେ ଦେଇଛେ ଅଲରେଡ଼ି, କେତେ ଦେଇଛେ? 92 ଦେଇଛେ, 92 ଟଙ୍କା ଦେଇଛେ। ତ ଆମକେ 110ରେ ବିକଲେ କେତେ ଟଙ୍କା ପ୍ରଫିଟ୍ ହେବା ବୋଲି କହୁଛେ। ବହୁତ ଇଜି। ଦେଖ, ଆମର CP ହେଲା 100 ଲେଖା ଅଛେ। ତ ଏଇ ଲଗେ ଯଦି ବିକମି ବୋଇଲେ 110ରେ କେତେ ଲାଭ ହେଲା? 10। ତ 10ରେ କାଣା ହେବା? 10ରେ ପ୍ରଫିଟ୍, 10 ଏଖା ହେବା ପ୍ରଫିଟ୍। ତ ଆନ୍ସର୍ ହେଇଯିବା ବହୁତ ଇଜି, 10 ଏଖା ରାଇଟ୍ ଆନ୍ସର୍ ଏ ହେଇଯିବା। ବୋଇଲେ ଦେଖ, 110ରେ ବିକିବା ବୋଲଛେ, SP 110ରେ ବିକଲା ବେଲେ କେତେ, ଆମର ପ୍ରଫିଟ୍ କେତେ ହେଲା? ପ୍ରଫିଟ୍ ହେଲା 10 ଟଙ୍କା। ତ ପ୍ରଫିଟ୍ ପରସେଣ୍ଟ ବାହାର କଲେ କାଣା କରସୁଁ ଆମେ? SP into CP by 100 ହେଲା। ତାପରେ ହଉଛେ ଦେଖ, SP କେତେ ବାହାରିଛେ? SP ହେଲା 10। ତାପରେ CP ହେଲା କେତେ ବାହାରିଛେ? CP ହେଲା 100। ତାପରେ ହଉଛେ 100କେ 100 କାଟା ଛାଟା କରିଦେନି, ତ 10 ବାହାରିଲା କି ନାଇଁ? ତ 10% ହେଲା ଆମର ପ୍ରଫିଟ୍ ବାହାରବା, ଆମର ରାଇଟ୍ ଆନ୍ସର୍ ହେଲା। ଅପସନ୍ ନମ୍ବର ଏ ହେଲା ରାଇଟ୍ ଆନ୍ସର୍।